ଜୁହାର, କୁସଲି ଖବରକେ ଆପଣମାନକେ ସ୍ୱାଗତ। ଇଣ୍ଡିଆନ୍ ପ୍ରିମିୟର ଲିଗ୍ 2021ର 10 ନମ୍ବର ମ୍ୟାଚ୍ରେ ରୟାଲ ଚ୍ୟାଲେଞ୍ଜର ବେଙ୍ଗାଲୁରୁ ରବିବାର କୋଲକାତା ନାଇଟ୍ ରାଇଡର୍ସକେ 38 ରନ୍ ଥି ହରେଇ ଦେଇଛେ। ଇ ଜିତ୍ ସାଙ୍ଗେ ବିରାଟ କୋହଲିଙ୍କର ଟିମ୍ ଇ ଆଇପିଏଲ୍ରେ କ୍ରମାଗତ ଭାବେ ତିନିଟା ମ୍ୟାଚ୍ ଜିତି ପଏଣ୍ଟ ଟେବୁଲ୍ ଥି ସବକର୍ନୁ ଉପରେ ରହିଛନ୍। ଚେନ୍ନାଇର ଏମ୍.ଏ. ଚିଦାମ୍ବରମ୍ ଷ୍ଟାଡିୟମ୍ ଠାନେ ବେଙ୍ଗାଲୁରୁ ଟିମ୍ର ଅଧିନାୟକ ବିରାଟ କୋହଲି ଟସ୍ ଜିତି ପହେଲା ବ୍ୟାଟିଂ ନିଷ୍ପତ୍ତି କରିଥିଲେ। ବେଙ୍ଗାଲୁରୁ ନିର୍ଦ୍ଧାରିତ 20 ଓଭରରେ 4 ୱିକେଟ୍ ହରେଇ କରି 204 ରନ୍ କରବାର୍ ପରେ କୋଲକାତାକେ ଇ ମ୍ୟାଚ୍ ଜିତବାର୍ ଲାଗି 205 ରନର ଲକ୍ଷ୍ୟ ମିଲିଥିଲା। ଦ୍ୱିତୀୟ ଇନିଂସରେ କୋଲକାତା 20 ଓଭର ଥି 8 ୱିକେଟ୍ ହରେଇ 166 ରନ୍ କରିଥିଲା। ଆନ୍ଦ୍ରେ ରସେଲ ସବକର୍ନୁ ଜହ 31 ରନ୍ କରିଥିଲେ। ସେ 20ଟା ବଲ୍ ଖେଲିକରି ତିନ୍ ଚୌକା ଆର୍ ଦୁଇ ଛକା ମାରିଥିଲେ। ଅଧିନାୟକ ଇଅନ୍ ମର୍ଗନ 29 ରନ୍ ଯୁଡ଼ିଥିଲେ। ସେ 23ଟା ବଲ୍ ଖେଲି କରି ଗୁଟେ ଚୌକା ଆର୍ ଦୁଇଟା ଛକା ମାରିଥିଲେ। ବେଙ୍ଗାଲୁରୁ ଆଡ଼ୁ କେଲି ଜେମିସନ୍ 3 ୱିକେଟ୍ ନେଇଥିଲେ। ଯୁଜବେନ୍ଦ୍ର ଚାହଲ ଆର୍ ହର୍ଷଲ ପଟେଲକେ ଦୁଇ ଦୁଇ ୱିକେଟ୍ ମିଲିଥିଲା ବେଲେ ୱାଶିଂଟନ ସୁନ୍ଦରକେ ଗୁଟେ ୱିକେଟ୍ ମିଲିଥିଲା। ପହେଲା ଇନିଂସ ଥି ମ୍ୟାକ୍ସୱେଲ ଆର୍ ଡି'ଅଲିଭର ଧୁଆଁଧାର ବ୍ୟାଟିଂ କରି କରି ବେଙ୍ଗାଲୁରୁର ସ୍କୋର 204 ରନ୍ ଥି ପହଞ୍ଚେଇଥିଲା। ଆରମ୍ଭନୁ ବିରାଟ କୋହଲି ଆର୍ ଦେବଦତ୍ତ ପାଡିକଲ ଫେଲ୍ ହେଇଥିଲେ। ଇତାର ପରେ ଗ୍ଲେନ୍ ମ୍ୟାକ୍ସୱେଲ ଆର୍ ଡି'ଅଲିଭର ଚମତ୍କାର ବ୍ୟାଟିଂ କରିଥିଲେ। ମ୍ୟାକ୍ସୱେଲ 78 ଆର୍ ଡି'ଅଲିଭର 76 ରନ୍ କରିଥିଲେ। ଚ୍ୟାନେଲକେ ସବସ୍କ୍ରାଇବ କର ଆର୍ ପାଖେ ଥିବାର ବେଲ୍ ଆଇକନକେ ବଜାଅ।